ະບາຍດີ ມື້ນີ້ມາພົບກັບຄລິບສອນເຊັ່ນເຄີຍເນາະ, ເຊິ່ງມື້ນີ້ຊິມາສອນການເປີດຊ່ອງໃນຢູທູບ ແລະ ການເປີດສ້າງລາຍໄດ້ຢູ່ລາວເນາະ. ເພາະວ່າເຮົາກໍຮູ້ຢູ່ວ່າປະເທດລາວເປັນປະເທດທີ່ບໍ່ທັນຜ່ານກົດຊຸມຊົນຂອງຢູທູບເນາະ, ຈຶ່ງບໍ່ສາມາດເປີດສ້າງລາຍໄດ້ໄດ້. ອັນທຳອິດກໍໃຫ້ກົດເຂົ້າມາທີ່ອັນນີ້ເດີ, ກົດເຂົ້າມາທີ່ກູເກີນໂຄຣມ. ເຂົ້າມາທີ່ກູເກີນໂຄຣມ ມັນຈະໄດ້ໜ້າຕາແບບນີ້, ແລ້ວເຮົາກໍເຂົ້າມາທີ່ລົງຊື່ເຂົ້າໃຊ້ເນາະ, ຄລິກຊ້າຍໃສ່ ໃຊ້ບັນຊີອື່ນ, ຊິກົດໃຊ້ບັນຊີອື່ນກ່ອນເດີ. ອັນນີ້ເປັນບັນຊີທີ່ຂ້ອຍສ້າງມາເພື່ອມາສອນເນາະ. ການສ້າງບັນຊີນີ້ກໍຄືຊິບໍ່ອັນນັ້ນກໍໄດ້ຕິ ບໍ່ສອນກໍໄດ້ຕິເນາະ, ຄືຊິຮູ້ເບິດທຸກຄົນແຫຼະ. ສີ່ຊະ 4@gmail ໂດຍ ກົດເຂົ້າມາຖັດໄປເລີຍ ແລ້ວກົດລະຫັດໃສ່ເນາະ. ກົດເຂົ້າມາຖັດໄປຕໍ່ໄປອີກ. ໂອເຄ ກົດເຂົ້າມາສຳເລັດ ມັນກໍຈະໄດ້ມີບັນຊີເນາະ. ແຕ່ກີ້ນີ້ມັນຈະບໍ່ມີເນາະ ແຕ່ໂຕນີ້ມີແລ້ວ. ແລ້ວຕໍ່ໄປໃຫ້ກົດມາທີ່ຮູບໂຕນີ້ເລີຍ, ຮູບທີ່ມັນມາໃໝ່ ແລ້ວກົດໄປທີ່ສະຕູດິໂອ ຢູທູບສະຕູດິໂອເບຕ້າເນາະ. ທຸຍ ທຸຍ ເວົ້າໄວຫຼາຍ. ແນວມັນກໍຈະເປີດຂັ້ນຕອນການສ້າງຊ່ອງມາເລີຍ, ເຊິ່ງວ່າເຮົາຢາກສ້າງແບບໃດເນາະ ເຮົາສາມາດພິມໄດ້ເລີຍ. ຂ້ອຍກໍຄືວ່າ ຂ້ອຍຈະພິມວ່າ ສາມາດຕັ້ງເປັນພາສາລາວ ຫຼື ພາສາໄທກໍໄດ້ເນາະ. ຊິຕັ້ງ ຕອບສະໜອງສັງຄົມເນາະ. ໂອ້ຍ ລືມ ພິມມືດຽວເນາະຕອນນີ້. ໂອ້ຍ ສັງຕົມ ຄືແປ້ນຂ້ອຍມັນຈະບໍ່ມີພາສາລາວເນາະ, ຂ້ອຍເປັນແປ້ນພາສາໄທເນາະ, ບໍ່ໄດ້ຕິດສະຕິກເກີພາສາລາວ, ມັນຈະສັບສົນກັນໜ້ອຍໜຶ່ງ. ສັງຄົມເນາະ ຕອບສະໜອງ ສ່ວນຕົວນີ້ລົບຖິ້ມ ບໍ່ໃສ່ກໍໄດ້ນາມສະກຸນນີ້. ກົດສ້າງຊ່ອງໄປເລີຍ. ໂອ້ ໃຫ້ໃສ່ນາມສະກຸນເນາະ, ມັນໃຫ້ໃສ່ນາມສະກຸນ, ແຕ່ກ່ອນເຮົາບໍ່ໃສ່ກໍໄດ້, ກໍກັອບປີ້ຕົວນີ້ເລີຍ. ກັອບປີ້ແລ້ວມາວາງໃສ່ນີ້, ມາວາງຕົວນີ້ໃສ່ນີ້ ແລ້ວເຮົາກໍລົບຕົວນີ້ຖິ້ມ. ເບິດແລ້ວມັນຊິຕໍ່ກັນໃຫ້. ຕອບສະໜອງສັງຄົມ ດຽວເຮົາໃສ່ຕົວ ນ ກໍໄດ້. ລໍຖ້າບຶດໜຶ່ງ ບຶດໜຶ່ງ. ອ້າວ ມັນຈະມາຮອດໜ້ານີ້ໃຫ້ເນາະ, ມັນຈະບອກເນາະຂັ້ນຕອນຂອງເຮົາ. ວິທີການອັບໂຫຼດ ຄືມີການອັບໂຫຼດຕ່າງໆນານາ. ໄມ່ມີຜູ້ຕິດຕາມ ທາງຊ່ອງ. ໜ້າແລກ ໃຫ້ເຮົາກົດມາທີ່ສະຕູດິໂອເບຕ້າອີກເທື່ອໜຶ່ງ. ໂອ້ຍ ເປີດໂຕແຮງບໍ່? ໃຫ້ເຮົາກົດມາທີ່ສະຕູດິໂອເບຕ້າອີກເທື່ອໜຶ່ງເນາະ, ແລ້ວກົດເຂົ້າມາຮັບຊາບ. ອັນນີ້ແມ່ນຂັ້ນຕອນການອັບໂຫຼດຄລິບເນາະ, ອັບໂຫຼດເລີຍ. ກົດອັບໂຫຼດ ອັບໂຫຼດວິດີໂອ ກົດຕົງນີ້ເນາະ ທີ່ນີ້ ຄລິກຊ້າຍເຂົ້າ ເລືອກວິດີໂອທ່ານຕ້ອງການ. ລໍຖ້າໃຫ້ມັນອັບໂຫຼດສຳເລັດກ່ອນເນາະ ຖ້າບຶດໜຶ່ງ. ໂອເຄ ການອັບໂຫຼດສຳເລັດແລ້ວ. ຕໍ່ໄປໃຫ້ກົດເຂົ້າມາເຜີຍແຜ່ເດີ ໃຫ້ກົດເຂົ້າມາເຜີຍແຜ່. ເມື່ອທ່ານ ໂອເຄ ຖ້າມັນເປັນແບບນີ້ສະແດງວ່າສຳເລັດແລ້ວ. ແລ້ວກະໃຫ້ກັບໄປທີ່ຊ່ອງອີກຄັ້ງໜຶ່ງເນາະ ແລ້ວກະເຂົ້າໄປທີ່ບ່ອນນີ້ເດີ ວິດີໂອເຮົາມັນຈະລົງແລ້ວລະ. ໃຫ້ມາທີ່ນີ້ ກົດມາທີ່ Creator Studio ແບບຄລາສສິກ ຄລິກຊ້າຍໃສ່ ແລ້ວເຂົ້າໄປທີ່ກົດຂ້າມ. ແລ້ວເຂົ້າໄປທີ່ຄຳວ່າຊ່ອງ. ໂອເຄ ມາຢືນຢັນອັນນີ້ກ່ອນເນາະ ຢືນຢັນການເປັນພາດເນີກ່ອນ. ເປັນພາດເນີນີ້ ໃຫ້ໃສ່ທີ່ຢູ່ຈິງຂອງເຮົາເນາະ ລາວ ສົ່ງຂໍ້ຄວາມຫາສັນ ໃສ່ເບີໂທເນາະ. ແປັບໜຶ່ງເນາະ ຂໍອະນຸຍາດໄປກວດເບີໂທແປັບໜຶ່ງ. ໂອເຄ ມາຕໍ່ກັນເລີຍເນາະ ເບີໂທໄດ້ແລ້ວ ເຂົ້າໄປທີ່ກົດເບີໂທໃສ່ເນາະ ເບີໂທ ເບີໂທນີ້ແນະນຳໃຫ້ເອົາເບີໂທທີ່ແບບ ທີ່ຕິດຕໍ່ຫາເຈົ້າຂອງເບີເອງເນາະ ເປັນເບີຢູ່ໃນໜ່ວຍ ເບີທີ່ເຈົ້າໃຊ້ປະຈຳເດີ. ເບີທີ່ທຸກຄົນໃຊ້ປະຈຳ. ໂອ້ຍ ໃສ່ບວກອີກ. ໂອເຄ ລຽບຮ້ອຍ ຖ້າລະຫັດທີ່ມັນສົ່ງມາເນາະ ດຽວມັນຈະສົ່ງເຂົ້າໂທລະສັບເນາະ. ໂອເຄ 987896 987896 ຈຶ່ງຍື່ນ ໂອເຄກັນ. ໂອ້ຍເນາະ ຢືນຢັນ. ນີ້ແມ່ນການຢືນຢັນການເປັນພາດເນີສຳເລັດແລ້ວເນາະ. ຕໍ່ໄປໃຫ້ກົດໄປທີ່ຍ້ອນກັບເດີ ຫຼືວ່າກົດໄປທີ່ Creator Studio ອີກຄັ້ງໜຶ່ງ ມັນຈຶ່ງສະບາຍເນາະ ມັນຈຶ່ງບໍ່ຍ້ອນກັບ. ແລ້ວກົດມາທີ່ໝ່ອງເກົ່າ Creator Studio ແບບຄລາສສິກ ແລ້ວເຂົ້າມາທີ່ຊ່ອງ ແລ້ວເຂົ້າໄປທີ່ຂັ້ນສູງ ຂັ້ນສູງ ແລ້ວມາປ່ຽນ ປ່ຽນລາວນີ້ໃຫ້ເປັນໄທເນາະ. ຄືອະທິບາຍໄປເບື້ອງຕົ້ນແລ້ວ ປະເທດລາວເປັນປະເທດທີ່ບໍ່ທັນຜ່ານຊຸມຊົນຂອງຢູທູບເນາະ. ເຮົາຈະເລືອກເປັນປະເທດໄທເນາະ, ປະເທດທີ່ໃກ້ຄຽງ ເປັນຫວຽດ ເປັນໄທກໍໄດ້ ສອງຢ່າງນະ, ແຕ່ວ່າຂ້ອຍຈະເລືອກເປັນໄທເນາະ. ແລ້ວກົດທີ່ຄຳວ່າບັນທຶກ, ສ່ວນຂໍ້ມູນອື່ນກໍບໍ່ຕ້ອງໄປແຕະຕ້ອງມັນເນາະ. ກົດຄຳວ່າບັນທຶກ ຫຼືທ່ານຢາກປ່ຽນໂລໂກ້ ອັນນີ້ກໍປ່ຽນໄດ້ເນາະ. ຕໍ່ໄປໃຫ້ເຂົ້າມາທີ່ສະຖານະ ແລະ ຟີເຈີເນາະ. ນີ້ ບາດນີ້ມັນກໍຈະມີເປີດສ້າງລາຍໄດ້ເນາະ. ຕອນແລກມັນຈະບໍ່ມີເນາະ. ດຽວຊິເຮັດໃຫ້ເບິ່ງເດີ. ຂັ້ນສູງເນາະ. ຖ້າມັນເປັນປະເທດລາວມັນຈະບໍ່ມີ. ໂອ້ຍ ນີ້ແຫຼະ ກໍຄືປ່ຽນນີ້ແຫຼະ. ດຽວມັນຊິຍາວອະທິບາຍໂຕນັ້ນ. ກໍອະທິບາຍກໍໄດ້ ເອົາ ເພື່ອຄວາມລະອຽດ. ລາວ ລາວຢູ່ໃສແຫຼະ? ລາວ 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 ລາວ. ນີ້ເຫັນລະ. ບັນທຶກໄວ້ນີ້. ຂອງຟີເຈີນີ້ ຖ້າຈະເປັນລາວເນາະ ມັນຈະບໍ່ມີສິດເນາະ ໄມ່ມີສິດ. ໂອເຄ ເພາະສະນັ້ນເຮົາຕ້ອງໄປປ່ຽນໃຫ້ມັນເປັນໄທເນາະ. ປະເທດ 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 ປະເທດ. ອໍ ປະເທດໄທເນາະ. ໂອເຄ ກົດມາທີ່ບັນທຶກ. ເຮົາປ່ຽນເປັນປະເທດໄທ ມັນຈຶ່ງຈະມີການສ້າງລາຍໄດ້ເນາະ. ເຂົ້າມາທີ່ສະຖານະ ແລະ ຟີເຈີອີກຄັ້ງໜຶ່ງ ມັນຈະມີເນາະ ເປີດສ້າງລາຍໄດ້. ເຮົາກໍເປີດເລີຍ ກົດເປີດໃຊ້ງານເລີຍ. ຂັ້ນແລກເນາະ ອ່ານ ແລະ ຍອມຮັບຂໍ້ກຳນົດຂອງໂປຣແກຣມພາດເນີຢູທູບ. ເຂົ້າໄປ ບໍ່ຕ້ອງອ່ານກໍໄດ້ເນາະ. ອັນສິ່ງທີ່ດີກໍແນະນຳໃຫ້ອ່ານ. ໂຕນີ້ໃຫ້ໝາຍຕິກເອົາເບິດເລີຍເດີ ແລ້ວກໍກົດມາທີ່ສັນຍອມຮັບ. ລໍຖ້າບຶດໜຶ່ງ ເນັດອາດຈະຊ້າໜ້ອຍໜຶ່ງ. ໂອເຄ ຜ່ານແລ້ວເນາະ. ມາໂຕ ອັນໂຕທີສອງເນາະ ຫົວຂໍ້ສອງທີ່ເພິ່ນໃຫ້ເຮັດ ກໍຄືລົງຊື່ສະໝັກໃຊ້ແອັດເຊັນ. ແມ່ນ ກົດເຂົ້າໄປເລີຍ ແລ້ວກົດຄຳວ່າຖັດໄປ. ແລ້ວກໍເລືອກບັນຊີເນາະ ຄືບັນຊີໂຕນີ້ເນາະ ທີ່ຂ້ອຍເຮັດເມື່ອກີ້ນີ້ ກໍຜູກກັບບັນຊີທີ່ເຮົາເຂົ້າໄປເມື່ອກີ້ເລີຍເນາະ. ຜູກກັບບັນຊີທີ່ກຳລັງຕິດຕັ້ງຄ່າຢູ່. ໃຊ້ບັນຊີອື່ນ ໂນ ໂນ ໃຊ້ບັນຊີນີ້ແຫຼະ. ໃຊ້ປະໂຫຍດຈາກແອັດເຊັນໃຫ້ຄຸ້ມຄ່າຍິ່ງຂຶ້ນ. ໃຊ້ສົ່ງຄວາມຊ່ວຍເຫຼືອ ແລະ ຄຳແນະນຳດ້ານປະສິດທິພາບສຳລັບສັນໂດຍສະເພາະ. ໄມ່ໃຊ້ ເອີຍ ໄມ່ຕ້ອງສົ່ງຄວາມຊ່ວຍເຫຼືອ. ອໍ ໂຕນີ້ສຳລັບເຮົາຈະແນະນຳໃຫ້ສົ່ງເນາະ. ປະເທດເຂດແດນນີ້ແມ່ນ ປະເທດເຂດແດນນີ້ໃຫ້ເອົາປະເທດທີ່ເຮົາຢູ່ຈິງເດີ ເອົາປະເທດລາວ ປະເທດທີ່ເຮົາຢູ່ຈິງ ເພາະວ່າເຂົາຈະສົ່ງຂອງມາໃຫ້ເຮົາທາງນີ້ເນາະ. ລາວ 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 ເຫັນແລ້ວ. ກົດໃສ່ສັນອ່ານ ແລະ ຍອມຮັບຂໍ້ຕົກລົງ ສ້າງບັນຊີເລີຍ. ເອົາເບິດໜຶ່ງ ມັນກໍຈະມີແບບນີ້ເນາະ ກົດເນັກຕົວນີ້ເລີຍ ກົດເນັກ ກົດເນັກ ເນັກ ເລີ່ມຕົ້ນໃຊ້ງານ. ມັນຈະມີ ປະເພດບັນຊີນີ້ ເຮົາເປັນບຸກຄົນທຳມະດາເນາະ ບໍ່ແມ່ນນັກທຸລະກິດເນາະ. ຊື່ທີ່ຢູ່ນີ້ແມ່ນແນະນຳໃຫ້ເອົາຊື່ແທ້ເນາະ ຊື່ແທ້ ພິມເປັນລາວກໍໄດ້ເດີ. ຊື່ນີ້ເປັນຊື່ທີ່ແບບເຮົາໃຊ້ຢູ່ບັນຊີທະນາຄານເນາະ. ຄັນຢ້ານມັນຜິດເນາະ ເປັນພາສາໄທ ເຮົາສາມາດໃຊ້ເປັນລາວໄດ້. ທ້າວສົມຊາຍ ສາມາດໃຊ້ເປັນລາວໄດ້ເນາະ. ທີ່ຢູ່ເຮົາກໍສາມາດໃສ່ເປັນລາວໄດ້ຄືກັນ. ເຮົາຈະໃສ່ວ່າທີ່ຢູ່ນີ້ແມ່ນ ສຳລັບຂ້ອຍຈະບໍ່ໃສ່ສຳມະໂນຄົວເນາະ. ຂ້ອຍຈະໃສ່ເປັນສຳ ຳລັບຄົນອື່ນເຂົາຈະໃສ່ເນາະ ເຂົາຈະໃສ່ເປັນແບບ ຄັນຜູ້ໃດຢາກໃສ່ສຳມະໂນຄົວກະໃສ່ໄດ້ເນາະ ແຕ່ວ່າອັນນີ້ປຶ້ມສຳມະໂນຄົວຢູ່ເຮືອນເນາະ. ອັນນີ້ຂ້ອຍຢູ່ທີ່ບ່ອນທຳງານຂ້ອຍ ຖ້າຂ້ອຍກັບໄປເອົາໃບສຳມະໂນຄົວມັນກະຊິໄກເຕີບ. ຂ້ອຍຈະໃສ່ເປັນລະຫັດໄປສະນີເລີຍ ລະຫັດໄປສະນີຂ້ອຍກໍຄື 500 ເນາະ ລະຫັດໄປສະນີບ້ານຂ້ອຍ ບ້ານ ໂອ້ຍ ບ້ານ ໂອ້ ສະຫຼະໂອຢູ່ໃສເດບາດນີ້ ຍາກເນາະ ໂຕລາວກັບໂຕໄທນີ້ ໂອ້ຍ ບ້ານໂນນມີໄຊ ບ້ານໂນນມີໄຊ ໂອ້ຍ ເມືອງ ຂ້ອຍຊິໃສ່ເປັນຈຳເມັດເນາະ ຢູ່ນີ້ເນາະ ຈຸດ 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 ເມືອງລະມາມ. ແຂວງເຊກອງ ດຽວຂ້ອຍຊິໃສ່ໃຫ້ມັນເຕັມເລີຍຊະ ໂນນມີໄຊ ເມືອງລະມາມ ແຂວງເຊກອງ. ທີ່ຢູ່ທີສອງ ບ້ານໂນນມີໄຊ ມັນຈະມີລະຫັດໄປສະນີຕ່າງຫາກເນາະ. ໂອ້ ເຂົາເຮັດໃໝ່ແລ້ວເນາະ ມັນຈະມີລະຫັດໄປສະນີຕ່າງຫາກ ຂ້ອຍລືມເບິ່ງ. ໃສ່ແຕ່ອັນນີ້ແຫຼະ ສ່ຳນີ້ແຫຼະຊັ້ນ. ເສັ້ນທາງເລກທີ 16. ເຮົາບໍ່ຂຽນກໍໄດ້ເນາະວ່າເສັ້ນທາງນີ້ ເຮົາຈະ ແຕ່ຄັນຢາກໃຫ້ມັນລະອຽດ ເຮົາກໍຂຽນໃສ່ເນາະ ເສັ້ນທາງ 16 ກັອບປີ້ຕົວນີ້ມາໃສ່ເລີຍ. ອັນໄປສະນີທາງບ້ານຂ້ອຍແມ່ນ 5000 ເນາະ 50000 ເມືອງລະມາມ. ໝາຍເລກໂທລະສັບ ແລ້ວກົດຖັດໄປເລີຍ ກົດສົ່ງເລີຍ. ໂອເຄ ມັນຈະວ່າກຳລັງຈະປ່ຽນແປງໄປ Bluehost. ໂອເຄ ປ່ຽນເສັ້ນທາງເລີຍ. ສ່ຳນີ້ເນາະ ການສ້າງບັນຊີເຮົາກໍສຳເລັດແລ້ວ. ຂັ້ນຕອນຕໍ່ໄປແມ່ນຕັ້ງການກຳນົດຄ່າເນາະ ກໍຄືອັນນີ້ແຫຼະ ບໍ່ຕ້ອງຕິກຫຍັງເລີຍເນາະ ມີແຕ່ມາບັນທຶກເອົາ ເພາະວ່າອັນນີ້ມັນແມ່ນວິທີການສ້າງໂຄສະນາເນາະ. ກໍຄືຕົວນີ້ ຈະເປັນໂຄສະນາແບບຢູ່ລຸ່ມ ແບບຊ້ອນທັບນີ້ ກໍຄືມັນຈະຢູ່ລຸ່ມຄລິບເນາະ ນີ້ແດງໆ ໂຄສະນາຈະຂຶ້ນບ່ອນນີ້ ວິດີໂອຈະເບິ່ງໄດ້ປົກກະຕິ. ທີສອງແມ່ນການກາດຜູ້ສະໜັບສະໜູນ ອໍ ມັນຈະມາຢູ່ທາງຂ້າງເນາະ. ຕົວນີ້ແມ່ນວິດີໂອແບບໂຄສະນາແບບຂ້າມໄດ້ເນາະ ມັນຈະຂຶ້ນມາເຕັງ ມັນຈະມາເຕັງວິດີໂອຂອງເຮົາ ແລ້ວມັນຈະນັບເປັນ 3 ວິ 4 ວິເນາະ ເບິດ 4 ວິແລ້ວເຮົາສາມາດກົດຂ້າມໄດ້ ກົດບັນທຶກເລີຍ. ຕົກຂັ້ນຕອນຕົວນີ້ ຂັ້ນຕອນທີສີ່ນີ້ແມ່ນຮັບການຕອບສອບເມື່ອຊົ່ວໂມງຊົມໃນ 12 ເດືອນທີ່ຜ່ານມາ 40 ຊົ່ວໂມງ ແລະ ມີຜູ້ຕິດຕາມ 1000 ຄົນເນາະ. ໂຕນີ້ແມ່ນຄລິບທີ່ເອົາລົງເນາະ ຄລິບທີ່ເອົາລົງ ສົມມຸດວ່າເປັນຄລິບ 3 ນາທີເນາະ ກໍໄລ່ເອົາໂລດແຫຼະ 3 ນາທີ ຖ້າຄລິບໜຶ່ງເນາະ ມັນຊິເບິ່ງຈັກເທື່ອຈຶ່ງຊິເຖິງ 4000 ຊົ່ວໂມງເນາະ ເພາະວ່າມັນຈະໄລ່ເປັນຊົ່ວໂມງ. ຖ້າເຮົາລົງຄລິບໜຶ່ງຊົ່ວໂມງໜຶ່ງ ຄລິບໜຶ່ງຄວາມຍາວມັນຊົ່ວໂມງໜຶ່ງເນາະ ຖ້າມີຄົນໄປເບິ່ງ ກົດເບິ່ງຄລິບນັ້ນ ສຸດຄລິບເລີຍຊົ່ວໂມງໜຶ່ງ ມັນຈະໄລ່ເລີຍເປັນ 1 ຊົ່ວໂມງເນາະ ກໍສະແດງວ່າຍັງອີກ 3900 ຊົ່ວໂມງ ຈະເປັນແບບນັ້ນເນາະ. ແຕ່ກ່ອນໄດ້ຍິນເຂົາຂຽນບອກວ່າມີ 4000 ວິວ 4000 ວິວວ່າຊັ້ນເນາະ. ໂອ້ ຕົວເອງກໍດີໃຈເດ້ວ່າ ເອີ ມັນຄືຊິງ່າຍແທ້ນະ. ສຸດທ້າຍບັດມາເບິ່ງກັບຕົວຈິງ ໂອ້ຍ ມັນຄິດໄລ່ເປັນຊົ່ວໂມງຕິຫວານີ້ວ່າຊັ້ນ. ວິວເຮົາກໍຄືວ່າສູງເນາະ ວິວ 8-9,000 ແລ້ວ 8-9,000 ວິວແລ້ວ ຍັງບໍ່ທັນໄດ້ຊົ່ວໂມງເທື່ອເນາະ. ຈົນກະທັ່ງເຮົາມາຮູ້ຄວາມຈິງດ້ວຍຕົວເອງແຫຼະວ່າ ເອີ ມັນຄິດໄລ່ເປັນຊົ່ວໂມງເນາະ ຕາມນີ້ ຕາມມັນຂຽນບອກ. ແຕ່ວ່າມີບາງຄົນວ່າມັນຄິດໄລ່ເປັນວິວ ທັງໆທີ່ມັນຂຽນຊົ່ວໂມງ ຍັງອອກມາເວົ້າແບບວ່າເປັນວິວຫັ້ນນະ. ເຮົາກໍສັງເກດຢູ່ໂຕນີ້ ແຕ່ກໍຫຼົງເຊື່ອເຂົາໄປເນາະ ໃນຊ່ວງນັ້ນບໍ່ທັນຮູ້ຫຍັງ. ແຕ່ຕອນນີ້ຮູ້ແລ້ວ ຈະໄດ້ເປັນຊົ່ວໂມງເນາະ. ຜູ້ຕິດຕາມຕ້ອງມີຢ່າງໜ້ອຍ 1000 ຄົນເນາະ ໂຄສະນາຂອງເຮົາເຖິງຈະຂຶ້ນມາເນາະ ເຮົາຈຶ່ງຈະມີລາຍໄດ້ຂຶ້ນມາເນາະ. ຕອນນີ້ມັນການສ້າງສຳເລັດແລ້ວເນາະ ຊິກັບໄປຍັງ YouTube Studio ອີກຄັ້ງໜຶ່ງ ເພື່ອຊິໃຫ້ເບິ່ງວ່າບໍ່ທັນມີລາຍໄດ້ເຂົ້າມາ ກໍຄືນີ້ເລີຍ. ມັນຈະສະແດງລາຍໄດ້ໃຫ້ເຮົາ. ຕອນນີ້ບໍ່ທັນມີວິດີໂອອະ. ໂອ້ ບໍ່ທັນໄດ້ລົງວິດີໂອເນາະ ຈິງ. ໂອເຄ ຖ້າເປັນວິດີໂອທີ່ແບບວ່າມີລາຍໄດ້ແລ້ວ ມັນຈະແບບ ເປັນວິດີໂອທີ່ແບບເຂົາເປີດສ້າງລາຍໄດ້ແລ້ວ ຖ້າເຂົາລົງຄລິບນະ ມັນຈະມີເນາະ ມັນຈະບອກວ່າລາຍໄດ້ 0 ກີບ ຢູ່ແຈ້ແຖບນີ້ເນາະ ຈະບອກວ່າລາຍໄດ້ຍັງເປັນສູນຢູ່ເດີ ຢູ່ແຈ້ແຖບນີ້ ຢູ່ແຈ້ແຖບນີ້ລະ. ອ້າວ ກະການສ້າງຊ່ອງໃນ YouTube ກະມີສ່ຳນີ້ເນາະ. ຖ້າໃຜຢາກໃຫ້ສອນອີ່ຫຍັງ ຢາກໃຫ້ເຮັດຫຍັງ ຖ້າມີໃຜແນະນຳເຂົ້າມາແບບເຮັດ ຍັງບໍ່ທັນຖືກເດີຂັ້ນຕອນໂຕນີ້ ກະໃຫ້ຂຽນຕຳໜິຕິຊົມກັນໄດ້ທີ່ຄອມເມັນດ້ານລ່າງເລີຍເນາະ. ຖ້າໃຜແບບວ່າມັກຊອບໃຈ ກະຝາກກົດໄລ ກົດແຊ ກົດຕິດຕາມ ກົດ Subscribe ຄລິບນີ້ເນາະ ໃຫ້ມັນໄດ້ຈັກ 100,000 ຊັບພຸ້ນນະ. ຊິມີກຳລັງໃຈເຮັດແບບບັກໃຫຍ່ເລີຍໂລດແຫຼະ. ສຳລັບມື້ນີ້ຂໍລາໄປກ່ອນເດີ ສະບາຍດີ.